पिता माता समकिना रे मन भाई पिता माता समकिना बहुत दूर श्रवण वृक्ष मूले किसी समय करिबा विश्राम श्रवण तुमर पाद मचालना करदेवी मु हाँ रे बापा श्रवण क्लांति हेले दूर चली जीवा दिन दूरे श्रवण हाँ पिता दूर देवालय जीवा नाही किछि दरकार कहीं की पूजिबी जाई मंदिर काठ पथ
କିଛି ଦରକାର କାହିଁକି ମୁଁ ଯିବି ଯାଇ ମନ୍ଦିରେ କାଠ ପଥର ସାକ୍ଷାତରେ ଦେବା ଦେବୀ ପିତା ମାତା ଭାବି ସାକ୍ଷାତରେ ଦେବା ଦେବୀ ପିତା ମାତା ଭାବି ସ୍ୱର୍ଗ ଧର୍ମ ତପସ୍ୟା ପିତା ହିଁ পিতা মাতা সমকি নাই রে মন ভাই পিতা মাতা সমকি নাই রে মন ভাই পিতা ବାବୁ ଶ୍ରବଣ ଶ୍ରବଣ କ୍ଷୁଧା ମତେ ଲାଗଇ ପ୍ରବଳ ପିତା ଖାଦ୍ୟ କିଛି ଅଛି କି ବାପା ଦେ ବାପା କିଛି ଖାଇବାକୁ ଦେ ପିତା ଶ୍ରବଣ ଖାଦ୍ୟ କିଛି ନାହିଁ ନିକଟରେ ଶ୍ରବଣ ତୁମେ କିଛି ଚିନ୍ତା କର ନାହିଁ ପିତା ଶ୍ରବଣ ଏହି ନିକଟରେ ଦେଖାଯାଉଥିବା ଜନବସତିକୁ ଯାଇ ଶ୍ରବଣ କିଛି ଖାଦ୍ୟ ଧରି ଆସିଲେ ହଁ ରେ ବାପା ଶ୍ରବଣ ତୁମେ କିଛି ଚିନ୍ତା କର ନାହିଁ ପିତା ଶ୍ରବଣ ଯା ରେ ବାପା এই ବୃକ୍ଷମୂଳେ ଆମେ କରିଛୁ ଅପେକ୍ଷା ଶୀଘ୍ର ଫେରି ଆସିବୁ ବାପା ଶ୍ରବଣ আজ কিনারা নামর কুমার জাপু কিনারা নাম বাদিনা তারিলে কুলা চন্দ্রমারে বান্দিনে বকার জামা हे धर्म मत बाबू माने हे ମା ମାଉସୀ ମାନେ ଏ ଗରିବ ଋଷି ପୁତ୍ରଟାକୁ ତମେ କିଛି ଖାଇବାକୁ ଦିଅ ବାବୁ ମାନେ ପିତା ମାତା ଯେ ମୋହର ଅନ୍ତର ଅନ୍ତୁଣି ତାକୁ ବୁଝିବା ପାଇଁ ମୋ ପାଖରେ କିଛି ନାହିଁ ବାବୁ ମାନେ ମୋତେ କିଛି ଖାଇବାକୁ ଦିଅ ଧରମ କାରିଣୀ ମାଲୋ ମତେ ସୁଦୟା ହୁଅ ଧରମ ଦାଣ୍ଡରେ ଡାକୁଛି ଆଜି ତୁମରି ପୁଅ ବାବୁ ମାନେ ମତେ ସୁଦୟା କର ଭିକ୍ଷା ଦେଇ ମୋର ଚୁଲିରେ ଧର୍ମ ଅର୍ଜନ କର
मते दिया निशा बिखदेई मोर झुली रे उड़ी जीवती बंसा रे पूर्ण मोर थाली तेबे जाए पिता माता को निकटे पिता माता जे मोर खाद्य पाई व्याकुल कर जीवे तेबे शीघ्र चली जीवी पिता माता को निकटे श्रवण आसिलु बापा क्षुध मते लागई प्रबल खुआई दे रे बापा खुआई दे श्रवण विभक्ति कुसुम पूजनीय गोधाम